ଆଗୋ ମୋର୍ ଧନ, ଯେତେ ଅନ୍ନ ବି 7 ଦିନ ପର୍ଯ୍ୟନ୍ତ ସୀତା ରାନ୍ଧଲେ, ଅଗସ୍ତି ମୁନି ବସିଛନ୍, ସବୁ ଖାଇଦେବେ। ସୀତା ଦେବୀ ଚମତ୍କାର ହେଇଗଲେ। କେନ୍ତା ହେଲା? ଇଟା କେନ୍ତା ମୁନିଟେ ଆଇଲେ ଯେ ମୁଇଁ 7 ଦିନ ଭାତ ରାନ୍ଧିଲି ନ, ମୁଇଁ ଜଗତର ମାତାର ପେଟ ନି ପୁରେଇ ପାରୁଛେଁ। ଆର୍ ରାନ୍ଧି କରି ଦେମି, ତାର ପେଟ ଫଟାଇ ଦେମି। ଫେର୍ ମୋର୍ ଆର୍ କେନ୍ତା କଲେ ସୀତା? ଆଗୋ 21 ଦିନ ପର୍ଯ୍ୟନ୍ତ ସୀତା ଭାତ ଯେ ରାନ୍ଧିଲେ। ମୁନି ସବୁ ଭକ୍ଷଣ କରିଲେ। 7 ଦିନରୁ 21 ଦିନ ପର୍ଯ୍ୟନ୍ତ ସୀତା ଭାତ ରାନ୍ଧିଲେ। ସେ ଯେତେ ଭାତ ରାନ୍ଧିଥିଲେ, ସବୁ ଅଗସ୍ତି ମୁନି ଖାଇଦେଲେ। ଖାଇଦେଇଥିଲେ। ତଥାପି ବି ଅଗସ୍ତି ମୁନି ପେଟ ନି ପୁରଲା। ନାଇଁ ପୁରିଥିଲା। ଯେତେବେଲେ ପେଟ ନି ପୁରଲା, ହଁ। ଆଗୋ, ସେ ତା କେତେ ପେଟ ଯେ କହି ଦଉଛେ ଶୁନ। ଯେତେବେଲେ ଅଗସ୍ତି ମୁନିର ପେଟ ନି ପୁରଲା, ଅଗସ୍ତି ମୁନି କହୁଛନ୍, "ଗୋ ମା, ତୁମେ ଆର୍ ମୋର୍ ପେଟ ନି ପୁରେଇ ପାର। ମୋର୍ ପେଟ ନି ପୁରେଇ ପାର ତୁମେ, ଆର୍ ମତେ ଗୁଟେ ଜିନିଷଟେ ଦିଅ, ମୋର୍ ପେଟ ପୁରବା ବୋଲି।" ଆଗୋ ମୋର୍ ଧନ, ଆଗୋ ଅଗସ୍ତି ମୁନି ବୋଇଲେ, ମାଗୋ ପାଣି ଟିକେ ଦିଅ। ଅଗସ୍ତି ମୁନି କହିଲେ, ମତେ ପାଣି ଟିକେ ଦିଅ ବୋଇଲେ। ଇ ସମାଜରେ ରାମଚନ୍ଦ୍ର ଭଗବାନ କାଁ ବୋଲୁଛନ୍? କାଁ ବୋଲୁଛନ୍? ଆରେ ରାମଚନ୍ଦ୍ର ବୋଇଲେ ରେ ଅଗସ୍ତି ମୁନି ରହ। ରାମଚନ୍ଦ୍ର କହିଲେ, ତୁଇ ରହ। ତୁଇ 21 ଦିନ ଭାତ ରାନ୍ଧି ଦେଲେ ସୀତାକେ ସବୁ ଖାଇ ଦେଇଛୁ। ହାୟ, ହାୟ। ଆର୍ ତୋତେ ପାନି ଟିକେ ଦେଲେ ତୋର ପେଟ ପୁରବା? ହାୟ। ତୋତେ ପାନି ଟିକେ ଦିଆ ନି ହୁଏ। କେନ୍ତା ଇ ଭାତ ଖାଇକରି ରହିଥା। ହାୟ। ଆରେ ଦ୍ୱାପର ଯୁଗରେ କୃଷ୍ଣ ରୂପ ମୁଇଁ ହୋଇବି। ଆରେ ଗିରି ଗୋବର୍ଦ୍ଧନ ମୁଇଁ ସେ କାଳେ ଟେକିବି। ଇନ୍ଦ୍ରର ପୂଜା ଯେତେବେଲେ କୃଷ୍ଣ ମନା କରିଦେଲେ, ଆର୍ ଗିରି ଗୋବର୍ଦ୍ଧନ ପୂଜା ଯେ ଦିନ କର ବୋଇଲେ, ସେଥିର୍ଲାଗି ଇନ୍ଦ୍ର କୋପାନଳ ହେଇକରି ଚାରି ମେଘ ବର୍ଷା କଲା। ସେ ମେଘ ମାନଙ୍କର ନାଁ କାଁ କାଁ ନା? କାଁ କାଁ ନା? ଆଗୋ ବର୍ତ୍ତକ ମେଘ ମାଇଗୋ ପୂର୍ବ ଦିଗୁ ଆସି। ଆବର୍ତ୍ତକ ମେଘ, ପୂର୍ବ ଦିଗରୁ ଆବର୍ତ୍ତକ ମେଘ ଆସଲା। ଆଗୋ 4 ଲକ୍ଷ ସୈନ୍ୟ ଧରି ଗୋପେ ଦେଲା ଗୋ ବରସି। ଆବର୍ତ୍ତକ ମେଘ ପୂର୍ବ ଦିଗରୁ 4 ଲକ୍ଷ ସୈନ୍ୟ ଧରିକିରି ବର୍ଷା କଲା। ଆଗୋ ପଶ୍ଚିମରେ ସମର୍ତ୍ତକ ମେଘ ଆସି ଧନ। ଆଗୋ 5 ଲକ୍ଷ ବର୍ଷା ତାର, ଆର୍ 5 ଲକ୍ଷ ସୈନ୍ୟ ମାଇଗୋ ବର୍ଷିରେ ଘନ ଘନ। ଆଗୋ ମୋର୍ ଧନ, ପୂର୍ବ ଦିଗରୁ ଆବର୍ତ୍ତକ ମେଘ 4 ଲକ୍ଷ ସୈନ୍ୟ, ପଶ୍ଚିମ ଦିଗରୁ ସମ୍ବର୍ଦ୍ଧକ ମେଘ 5 ଲକ୍ଷ ସୈନ୍ୟ। ଆଗ ଉତ୍ତର ଦିଗରୁ ମାଇ ଗୋ ଦ୍ରୋଣ ମେଘ ଗୋଟି। ଆଗ 3 ଲକ୍ଷ ସୈନ୍ୟ ଧରି ଗୋ ମାଇ ଆସିଲା ଚହଟି। ହଏ ଗୋ। କାଁ ହେଲା ଗୋ? ପୂର୍ବ, ପଶ୍ଚିମ, ଉତ୍ତର। ହେଲେ ଦକ୍ଷିଣ ଦିଗରୁ କିଏ ଆସଲା? କିଏ ଆସଲା? ଆଗ ପୁଷ୍କର ମେଘର ମାଇ ଗୋ ବଳ ବୀର୍ଯ୍ୟ ନାହିଁ। ଆରେ 1 ଲକ୍ଷ ସୈନ୍ୟ ମାଇ ଗୋ ସଙ୍ଗେ ଅଛନ୍ତି। ଯେତେବେଳେ ଚାରି ମେଘ ବର୍ଷା କର୍ମାରେ ଅଗସ୍ତି ମୁନି ହଏ, ହଏ। ଇ ଗୋପପୁର ସାରା ସେଇ କାଳରେ ମୁଇଁ ଗିରି ଗୋବର୍ଦ୍ଧନ ଯେତେବେଳେ ଧାରଣ କରମି, ହଏ, ହଏ। ତୁଇ ତ୍ରେତୟା ଯୁଗରେ 21 ଦିନ ଭାତ ଖାଇଛୁ। ହଏ। ଆରେ ଦ୍ୱାପର ଯୁଗରେ ସେହି ପାଣିକେ ପିଇବୁ। ଆରେ ତ୍ରେତୟା ଯୁଗେ ଖାଇଛୁ ମୁନି, ଦ୍ୱାପରେ ଜିରାବୁ। ଆଗୋ ମୋର୍ ଧନ, ଇ ତ୍ରେତୟା ଯୁଗରେ ଯେତେବେଲେ ଖାଇଛ, ଦ୍ୱାପର ଯୁଗେ ତୋରଟା ହଜମ ହେବା। ପାନି ପିଇଲେ ଯେ, ଚାରି ବେଲ ପିଇଲେ ଯେ ହଜମ ହେବା। ବେଲେ କେତେ ଖାଇଥିଲି ଯେ ଗୁଟେ ଯୁଗ ହେଲେ ଜାଗା, ଗୁଟେ ଯୁଗନୁ ଜୀର୍ଣ୍ଣ ହେଲା ସେଟା। ଆଗୋ ମୋର୍ ଧନ, ସେ ଅଗସ୍ତି ମୁନିର ପେଟ୍ କେନ୍ତାଟା ଜାନିଛ କାଁ? କେନ୍ତାଟା? ଆଗୋ ଇ ପୃଥିବୀକୁ ଅଗସ୍ତି ମୁନି ଗୋ କରିଲେ ଭକ୍ଷଣ। ଆଗୋ ସେ ମୁନିର ପେଟେ ମାଇ ଗୋ ନଦୀ ଶିବପୁର। ଆଜ୍ଞା ପ୍ରଶ୍ନ କରିଥିଲେ ଯେ କୃଷ୍ଣ ଭଗବାନ ଗୋପରେ କେତେ ବର୍ଷ ରହିଥିଲେ? ଦୁଇଟା ବହିରେ ଦୁଇ ପ୍ରକାର ଆନ୍ସର ଅଛି। ହରିବଂଶ 2 ନମ୍ବର ଖଣ୍ଡ, ତୃତୀୟ ଖଣ୍ଡରେ 8 ବର୍ଷ ରହିଛନ୍। ହେଲେ ଭାଗବତ ଗ୍ରନ୍ଥରେ କେତେ ବର୍ଷ? ଆଗୋ 11 ବର୍ଷ ଗୋ ମୁଇଁ ଗୋପରେ ରହିଲି। ମଥୁରାକେ ମୁହିଁ ସତେ ଗଲି। ଆଗୋ ମାଇ, ହରିବଂଶ ତୃତୀୟ ଖଣ୍ଡରେ କେବଳ 8 ବର୍ଷ ଗୋପେ ରହିଛନ୍। ହେଲେ ଭାଗବତ ଗ୍ରନ୍ଥରେ 11 ବର୍ଷ ଗୋପେ ରହିଛନ୍। ହେଟା କେନ୍ତା ହେଲା? ଆଗୋ ମୋର୍ ଧନ, ଭାଗବତରେ 11 ବର୍ଷ ଗୋପେ ରହିକରି ମଥୁରାରେ ଯେତେବେଳେ କଂସକେ ମାରିଛନ୍, ସେ ମଥୁରାରେ କେତେ ବର୍ଷ ରହିଛନ୍? ଶୁଣ ତ ଗୋ ପିଲା। ହଁ। ଭାଗବତରେ 11 ବର୍ଷ କୃଷ୍ଣଚନ୍ଦ୍ର ଭଗବାନ ଗୋପପୁରେ ରହିଥିଲେ। ଆର୍ ହରିବଂଶରେ କେତେ ବର୍ଷ ରହିଥିଲେ? 8 ବର୍ଷ। 8 ବର୍ଷ। 8 ବର୍ଷ। ହେଲେ ଆମର ଶୁଣବାର ଅଞ୍ଚଳ ତ ନାଁ ଲିବନି। ଯେତେବେଳେ ବିଜୁଳି କନିକାକେ କଂସ ସ୍ୱର୍ଗବାଣୀ ଦେଇଥିଲା, 8 ବର୍ଷ ଯାକେ ତାକେ ଟାଇମ ଦେଇଥିଲା। ହଁ। 11 ବର୍ଷ ଯାକେ ଫିର କେନ୍ତା କରି ହେଲା ବୋଲଛେ, 3 ବର୍ଷ ହେଇଗଲା ଜି। ଭାଗବତର କଥା ଗୁଟେ ଅଲଗା, ହରିବଂଶର କଥା ଗୁଟେ ଅଲଗା। ଭାଗବତରେ ପୁତନା ସ୍ତ୍ରୀ କୃଷ୍ଣକେ ମାରି ଯାଇଛେ ଗୁଟେ ପଦମ ଫୁଲ ହାତେ ଧରିକି। ହାୟ, ହାୟ। ହେଲେ ହରିବଂଶରେ ଯେତେବେଲେ ମାରି ଯାଇଛେ ପୁତନା ସ୍ତ୍ରୀ କୃଷ୍ଣ ଭଗବାନକେ, ହାତେ ବିଷ ଲଡୁ ଥାଲି, ହାତେ ବିଷ ଲଡୁ ଥାଲି ଧରିକି ଯାଇଛେ। ଖାଇଲେ ବରବାଦ। ହେଲେ ବ୍ରହ୍ମ ପୁରାଣରେ ଚାରି ପ୍ରକାର ବିଷ ସ୍ତନରେ ଭରିଛେ। ହାୟ। ଆଗୋ ମୋର୍ ଧନ, ପୁରାଣ ଲାଇନ ଗୋଟିଏ, ତା ତଥ୍ୟ କେହି ନ ଜାଣନ୍ତି। ସତେ। ଗୁଟେ ପୁରାଣର ଗୁଟେ ଚଲନ। ଭାଗବତର କୃଷ୍ଣକେ ଦେଖିକରି କଂସ ଜଗତରେ ଖସିକରି ପଡ଼ିକରି ମଲା। ହାୟ। ହରିବଂଶ ତୃତୀୟ ଖଣ୍ଡରେ କୃଷ୍ଣ କେନ୍ତା କରି ମାରମି ବୋଲେ, ଆର୍ ଦୁହି ଗୋଡ଼ ଧଇଲେ କୃଷ୍ଣ କଂସର, ଆର୍ ଯାଇକରି ଗୁଟେ ପର୍ବତରେ ପିଟଲେ ଆର୍ ମାରଲେ। ହାୟ। ବ୍ରହ୍ମା ପୁରାଣରେ କେନ୍ତା କରି ମାରମି ବୋଇଲେ, ପିଟି ପିଟି କଂସକେ ମାରଲେ। ଯେ ନନି ରେ। ବ୍ରହ୍ମା ବୈବର୍ତ୍ତ ପୁରାଣରେ ସୁଦର୍ଶନ ଚକ୍ରରେ କଂସର ମୁଡ଼କେ କାଟିଦେଲେ। ସତେ। ଇ ପୁରାଣରେ ତୁଛାଟାକେ ବାଜେ। ଯେ ନନି ରେ। ଯଦି ବିଭିନ୍ନ ପୁରାଣରେ ବିଭିନ୍ନ ରୀତିମତିରେ ଲେଖା ହେଇଛେ, ଏ ବିଭିନ୍ନ ପୁରାଣରେ କୃଷ୍ଣ ଭୂମିକା ହେଇଛେ, ତ ରୀତିମତି ଅଲଗା ଅଲଗା ହେଇଥିବା। ଆଗୋ ମୋର ଭଲ। କହିଲି ପରେ ଗୁଟେ ଗୁଟେ ପୁରାଣକେ ଦେଖ। ହଁ। ଆଗେ କେନ୍ତା ହେଇଥିଲା ଆଜ୍ଞା ପଚରେଇଥିଲେ। ଆଗୋ ଇ କାର୍ତ୍ତିକ ମାସ ଗୋ ମାଇ ଗୋ, ଆର୍ ପ୍ରତିପଦା ଦିନ। ବିବାଦ ହୋଇଥିଲା ପୁଣ। ଇଟା କେନ୍ ବହି? କଥା ଗୋ ପିଲା। ହଁ। କାର୍ତ୍ତିକ ମାସ ପ୍ରତିପଦା ବୋଲୁଛ ଯେ, ହେ ପ୍ରତିପଦା ଯେନ୍ ଦିନ ବୋଲଛ, ଏଟା କାଏଁ ଦିନେ ପଡ଼ିଥିଲା ଯିବି କହ? ଗୁରୁବାର ପଡ଼ିଥିଲା କି ଶୁକ୍ରବାର ପଡ଼ିଥିଲା ନା? ଏଟା ବି କହ। ଯେଉଁ ସମୟରେ ଶିବକେ ଦୁର୍ଗା ମାରିଥିଲେ କାଳୀ ରୂପରେ, ହାୟ, ହାୟ। ସେ କାଳୀର ନାଁ ଶ୍ୟାମା କାଳୀ। ଶ୍ୟାମା କାଳୀ। ସେ କାଳୀ ପୂଜା ଅମାବାସ୍ୟା ଦିନେ ପଡ଼ିଥିଲା କାର୍ତ୍ତିକ ମାସରେ। ହାୟ, ହାୟ। ତାର ଆର ଦିନେ କାଁ ପୂଜା ପଡ଼ିଥିଲା? ଅମାବାସ୍ୟା ପଡ଼ିଥିଲା ଯେ ଆମେ ହେ କଥା ପଚରଉଛୁ କାଏଁ? ହଁ। ଅମାବାସ୍ୟା ହଉ କି ପୂର୍ଣ୍ଣିମା ହଉ, ସୋମବାର ହେଇଥିଲା କି ମଙ୍ଗଳବାର ହେଇଥିଲା, ବୁଧବାର ହେଇଥିଲା, ଦିନର କଥା କହ ବୋଇଲି। ଆଗୋ ମୋର ଧନ। ହାୟ। ଆଗୋ ମଙ୍ଗଳବାରେ ପଡ଼ିଲା ଗୋ କାଳୀ ପୂଜା ଧନ। ଆଗୋ ବୁଧବାରେ ଗିରି ଗୋବର୍ଦ୍ଧନ ଟେକିଲି ଗୋ ପୁନ। ଆଗୋ ମୋର ଧନ, ସେଥିର୍ ଲାଗି ବୋଲି ଚାରି ମେଘ ବର୍ଷା ହେଲା, ଗୋପ ପୂର୍ଣ୍ଣି ଉହୁଲିଲା। ସତେ। ଅଗସ୍ତି ମୁନି ସବ ପାନି ପିଇଦେଲା। ହାୟ, ହାୟ। ଆଗୋ ବିଷାଦ ଥିଲେ ଦେଖ ରାମାୟଣ ଗ୍ରନ୍ଥ। ଆଗୋ ରାମାୟଣ ଗ୍ରନ୍ଥ କଥା ଗୋ ମୁଇଁ କାନାଲର ରଚିତ। ଟୁନୁ, ହେଲା ବୋଲେ ଉଲ୍ହ ଖାଏମା ଆର୍ ପଲାମା ଗୋ। ଆଗ ପିଲା, ତୁମର ଘରକେ ତୁମେ ଫିରି ଯାଅ ବାବୁ। ଟୁନୁ, ମତେ ଦ୍ୱାପର ଯୁଗର କଥା ପଚରାଲେ କିରି ବଡ଼ି କ୍ଷମା ଧାରଣ କରିଥିଲି। ଏ ପିଲା, ହଁ। ଦେଖୁଛ ସକାଳ ପାଇଲାନ। ଆମର ଗୋପ ପୁରା ଜାଲେ, ଆମର ବୋଉକେ କେତେ ନିନ୍ଦା ଅପମାନ ଦବ, ପିଲା ତୁମର ଘରକେ ତୁମେ ଫିରି ଯାଅ। ଗୁଟେ କଥା, ଗୁଟେ କଥା କହ। ଆଗୋ, ମୁଇଁ ଗୁଟେ ପଚରାମି, ତମର ବୋହୁ ସମ୍ଭଲେଇ ପାରବି କି ପଚରେଇ ଦେଖ। ଆଗୋ, ତୁମ ଡାକରେ ଦେବି ନାଇଁ ଶୁଣ। ଏ ବାବୁ, ସେ ପିଲା ତମକୁ ପଚରାବେ ନା। ଏ ଘର ଜାନୁଛନ୍ ନା, ମୁଇଁ ନାଇଁ ଜାନେ ହେନ୍ତା। ସମ୍ଭଲେଇ ପାରବ କା? ଆଗୋ ମୋର ମା ଯଶୋଦା କହିଛେ ମାଉସୀ। ବାପା ଭଲ ଅଛେ ଗୋ, ତମକେ ପଚରାଉଥିଲି। ମାଉସୀ ଗୋ। ଆରେ ମାଉସୀ ଗୋ, ମୋର ମାଉସୀ ଗୋ। ବାବୁ ଗୋ। ତୋର ବା ଭଲ ଅଛେ ଗୋ? ଆଗୋ ମାଉସୀ। ମତେ ସର୍ କସି। ହେଲେ ମୁଇଁ ଗୁଟେ କଥା ଭାବୁଛେଁ ମନେ ମନେ। କାଇଁ କଥା? ଏ ତୋର ମା ବାପା କେବେ ମୋର ଶାଶୁ ଶଶୁର ମାଉସୀ ହେବୁ ଅର୍ଦ୍ଧାଙ୍ଗିନୀ। ଇଏ ତାଙ୍କୁ ଲଜ୍ଜା ଶର୍ମ ବଲବା ଜିନିଷଟେ ଅଛେ କି ନାଇଁ ବୋଲଛେ। ଆମର ଆଡ଼େ ଚଲସି। ଇ ମା ମାଉସୀ ମାନଙ୍କୁ ବି ମରଣ ବିଚାରେ ହେନ୍ତା ମାଝି ବୋଲସନ୍। ଓହୋ, ମୋର୍ ମାଉସୀକେ କହିଦେଲୁ। ମା, ଛି, ଛି, ଛି। ଭୁଲ ହେଇଗଲା ରେ, ସଖା ଭୁଲ ହେଇଗଲା। ଆଗୋ, ମତେ କ୍ଷମା, ତମକେ ନାଇଁ। ଆଗୋ, ସରି ଗୋ। ତୋର ବା ଖାଲି ମତେ ପଚରାଉଥିବା ବେଲେ କହିବୁ, ହେତ୍କି ହେଲା। ଆଗୋ, ଗୁଟେ କଥା। କାଁ କଥା? ଦୁଇ ଜଣ ହେମା ଗୋ, ମୋର୍ ମାଇକେ କଥା। ହଁ, କାଁ ବୋଲି କହିବୁ, କହ ତ ପିଲା। ହଁ? ନା ଗୋ। ଆଗୋ ମୋର୍ ମା ଯଶୋଦା କହିଛେ ମାଇ ଗୋ। କାଁ ବୋଲିଛନ୍ ଯେ? ମାଇ ଗୋ ତୁମେ ମୋର ମାଇ। ଚନ୍ଦନ। ଆଗୋ ମାଇ। କହ, କହ। ମାଇ ଗୋ। ଏ ତୁମର ମା ବାପା ହେବେ ମୋର ଶାଶୁ ଶ୍ୱଶୁର ମାଇ। ଦେଖୁଛ କେନ୍ତା ବିଷରିଆ କଥାବାର୍ତ୍ତା କହୁଛନ୍ତି। ମୋର। ବାହକ, ଆଉ ପ୍ରସଙ୍ଗ ଶୁଣିକି ବହୁତ ଖୁସି ହେଲି। ଖୁସି, ଖୁସି। ତ ଧନ୍ୟବାଦ। ଆଉ ସମସ୍ତେ ଭକ୍ତମାନେ ଜାଣି ସାରିଲେ। ହଁ। ତେଣୁ ମୁଇଁ ଖୁସି ହଉଛେ ରାଧା କୃଷ୍ଣ। ମୁଇଁ ରାଧା କୃଷ୍ଣ ଭକ୍ତ ମୁଇଁ। ହଁ। ବି ଅଛି, ପୂଜା ବି କରୁଛେ। ମରିଗଲି ରେ ବୁଆ। ଶୁନୁ, ଆରେ ମୋର୍ ମା ଜଗତ କହିଛେ, ମାଇ ଗୋ, ମାଇ ଗୋ, ମରା ମାଇ ଗୋ। ଆଗୋ ମାଉସୀ, ଆରେ ରହ ତ, କଥାଟେ କହେମି। ଏ ତୁମର ମା ବାପା ହେବେ ମୋର୍ ଶାଶୁ ଶ୍ୱଶୁର ଗୋ, ହେବ ଗୋ କନିଆ ମୋର। ତାଙ୍କୁ ଲଜ୍ଜା ସରମ ବଲବା। କଞ୍ଚା ସମ୍ବଲପୁରୀ, କଞ୍ଚା ସମ୍ବଲପୁରୀ। ବଜା ବଜା କରି କରି କେତେ ଦୟା ମୟା କରି। ତମେ ଯାଅ, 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 ଶାଶୁ ନା ନାଇଁ କର, ତମେ ଯାଅ। ହଁ, ଭାଇ, 5 ମିନିଟ୍ ରଖିଦିଅ। ଯେ ଭଞ୍ଜା ବଜା ବୋଲି ଟିକେ ଭବା ଚିନ୍ତା କରୁଛି ଯେ କେଡ଼େ କେଡ଼େ କଥା କହୁଛ ବୋଲଛେ। ଇ ତୁଲିଆ 20 ମିନିଟ୍ ରଖିଦିଅ। ନାଇଁ। ଇ ପିଲା ତ ଜହ ଜାନ ପାରି ହଉଛେ। ଆଗୋ ମାଇ, କହ। ମୋର୍ ମା। ଏ ତୁମର ମା ବାପା। ଟୁନୁ, ମୋର୍ ମାଇକେ କେନ୍ତା କଥା ପଚରାମି ଜାନିଛୁ? ଟୁନୁ, ମାଇକେ କେନ୍ତା କଥା ପଚରାମା? ଏ ପିଲେ, ସାଇଲେନ୍ସ ଟିକେ ବଜାବ। ଆଗୋ ଚନ୍ଦ୍ରସେନା ମାମୁକେ ମୋର୍ ବିହା ହୋଇ ନାଇଁ ଧନ। ମୁଇଁ ଜାନୁଥିଲି ଏନ୍ତା କଥା କହେବେ ପିଲା ବୋଲି। ଆର୍ ସେ କାଲେ କୃଷ୍ଣ ଚନ୍ଦ୍ର ନାଇଁ ହୋଇଥିଲେ ଜନମ। ଚନ୍ଦ୍ରସେନା ବିହା ନି ହେବାର ଆଗରୁ କୃଷ୍ଣ ବି ଜନମ ନି ହେଇ। ହେଲେ ଚନ୍ଦ୍ରସେନାକେ ଛାଡ଼ିଦେବ ଆର୍ କୃଷ୍ଣକେ ଛାଡ଼ିଦେବ। ଆର୍ କୁଆଁରୀ ବେଲେ ତମକେ କିଏ ଫସେଇଥିଲା, କିଏ ଫସେଇଥିଲା, କିଏ ଫସେଇଥିଲା? ଇଥିର୍ ଲାଗି ତ ଗୋ, ତୁମର ମାଇ ଚନ୍ଦ୍ରସେନାକେ ଛାଡ଼ି କରି, କୃଷ୍ଣକେ ଛାଡ଼ି କରି ଅଲଗା ବଡ଼ ଘର କଲେ ଯେ ମୋବାଇଲ ଫୋନ ବାହାରଲା। ମୋବାଇଲ ଫୋନ ବାହାରଲା। ତମର ଲାଗି ବାହାରଲା। ହେଥିର୍ ଲାଗି ଦିନ ରାତି, ରାତି ଦିନ, କିଏ ଖାଇଲା, କିଏ ଶୁଇଲା, କିଏ ବସଲା, ଚିନ୍ତା ନାଇଁ। ହଏ। ଚେପାଲି ବେଲେ ଗଲି ଗଲି। ଆର୍ ଚନ୍ଦ୍ରସେନା ମାମୁକେ ଦରିଆ କିଏ ଫସେଇଥିଲା, କିଏ ଫସେଇଥିଲା, କିଏ ଫସେଇଥିଲା? ଇ କଥା କହିଲେ ତମେ ପଳାବ। ମୁଇଁ ସାଙ୍ଗେ ସାଙ୍ଗେ କହିଦେମି। ହଁ, ତୁମର ଯଦି ଚନ୍ଦ୍ରସେନା ସମସ୍ତେ ଜାନିଛନ୍ ରାଧାର ପୁଅ। ହଏ। କୃଷ୍ଣକେ ବାଲ୍ୟ ଲୀଳାରେ ବିବାହ ହେଇଛେ। ହଏ। ହେଲେ ତାର ଆଗରୁ କାହାକେ ବିହା ହେଇଥିଲ? ସତେ। ଆରେ କୁଆଁରୀ ବେଲେ ତୁମେ କିଏ ରସିଥିଲା, କିଏ ରସିଥିଲା? ନାଇଁ କହିଦେବ ନା ମତାର। ଦେଖ, ଦେଖି, ଦେଖି, ସେଟା ତ ସେମାନେ ନାଇଁ ଚିହ୍ନି ପାରବା, ତୁମର ଗାଁ କାଇଁ? ଡ୍ରାଇଭର। ନା ଧରିଛ। ହଏ ଗୋ, ହେମାନଙ୍କର ନାଁ କାଣା କହ ତ? କେନ୍ତା କରିଛ, ଆମର ଘରେ ଲୋକ ଦେଖ ତ କଥାବାର୍ତ୍ତା ଯେ। ହଏ, ଖାଲି ଚନ୍ଦ୍ରଶେଳା ନ ବୋଲି ଯାଉଛ। ଏ ଅରୁଣ ଡ୍ରାଇଭର ତ ଯାହା କରୁଛେ ଗୋ। ଆଗୋ ମୋର ମାଇ। କହିଥିଲି ଶୁଣିଲ। ହେ ଡ୍ରାଇଭର କେନ୍ତାଟା ଜାନିଛୁ? କେନ୍ତାଟା? ଆରେ ପିଲା ଡ୍ରାଇଭର କରବା ହରବର, କରବା ହରବର ଗୋ, କରବା ହରବର। ଆଗୋ। କକା। ମୁଇଁ ଗୋ ଚନ୍ଦନ ବୋଲୁଛେ ଦିଅର। ହ୍ୟାଲୋ। କମ୍ପାନୀ ଯେନ୍ କିସ୍ ମାରୁଛେ। ହଁ। କହିଦେ ଟୁନୁ ଢୁଲିଆ ଅଫିସିଆଲ ମାରବା ଯେ ମୋର୍ ନମ୍ବର। ନା ରେ ବେଟା। ହେତାକେ କହିଦେ ଟୁନୁ ଢୁଲିଆ ଅଫିସିଆଲ ମାରବା ଯେ ମୋର୍ ନମ୍ବର ନେବା। ହେ, ଗାଲେ ଲାଲ କାଣା ଲାଗି ହେଇଛେ? କିସ୍ ମାରିଛେ? ଆଗୋ, ବନୁଛେ କି ନି? ଦୁକାନ ଦେଇଛେ ଗୋ, କିସ୍ ଦୁକାନ। ଏ, ଟୁନୁ ଢୁଲିଆ ଅଫିସିଆଲ ମାରବୁ, ହେଁ? ହଏ, ମୋରଟା ଟିକେ ଲାଇକ୍ କରିଦେଉଛୁ। ହଏ ଗୋ, ଠିକ୍। ହଏ ଗୋ। ଚନ୍ଦ୍ରସେନାକେ ଛାଡ଼ି ଦେଇକରି, କୃଷ୍ଣକେ ଛାଡ଼ି କରି। ହଏ। ତୁମେ କୁଆଁରୀ ବେଲେ କାର ତଲେ ଫସିଥିଲ, ଏ କଥା ଟିକେ କହ। ହଁ। ହେଲେ ନନୀ ଲୋ, ସେଇ ଆମର ଲୁଗୁନି ଭାଇ ରାଧା ଭୂମିକାରେ ଖୁସି ହେଇକରି 20 ଟଙ୍କା ଅର୍ପଣ କରିଥିଲେ ଲୋ ବନି। ଆରେ, ହଏ, ହଏ। ସେଇ ମା ବାଗ୍ଦେବୀ ସରସ୍ୱତୀ ମା ବୀଣା ଧାରିଣୀ ତାଙ୍କ ସଦା ସର୍ବଦା ହୃଦୟ ଭିତରେ ବିଦ୍ୟା ବୁଦ୍ଧି ପ୍ରଦାନ କରନ୍ତୁ ବୋଲ ଆନନ୍ଦି ଗୋବାଇ। ସଦା ସର୍ବଦା ତାଙ୍କ ଚଳାପଥରେ ପୁଷ୍ପ ବୃଷ୍ଟି ହଉ ବୋଲ ଆନନ୍ଦି ଗୋବାଇ। ଯେ ନାନୀ ରେ, ମୁଇଁ ଯେତେବେଳେ କୁଆଁରୀ ଅବସ୍ଥାରେ ଥିଲି, ଚନ୍ଦ୍ରସେନାକେ ବିବାହ ନାଇଁ ହେଇଥାଇ, ସେତେବେଳେ ପ୍ରଭୁ କୃଷ୍ଣଚନ୍ଦ୍ରଙ୍କର ଜନ୍ମ ନାଇଁ ହେଇଥାଇ। ସେତେବେଳେ ମୁଇଁ କାହା ସାଙ୍ଗେ ରସିଥିଲି ଯେ, ଇ ପିଲା ପଚରଉଛନ୍ ଯେ ମୁଇଁ କାଁ କରିମି ହେଟା। ହଁ। କଥାବାର୍ତ୍ତା ରଖିଛ। ଇଟା କହ ଆର୍ ରହ। ଯେ କେନ୍ତା କଥାବାର୍ତ୍ତା ତମେ କରୁଥିଲ ଯେ ନାଇଁ ସୋର୍ କରବା। ମୁଇଁ କାଁ କରିବି? ଆରେ ମୁଇଁ ଖାଇଲେ ଖାଇ ଦେମି ମହରା। ଆରେ ନାଇଁ ଦେଖେ ପିଲାର ଚେହେରା। ଏ ମୁଇଁ ଖାଇଲେ ଖାଇ ଦେମି ମହରା। ନାଇଁ ଦେଖେ କାହ୍ନୁ ଚେହେରା। ଆର୍ ତୋର୍ ବିନା ହାୟ ରେ କାହ୍ନା, ତୋର୍ ବିନା ହାୟ ରେ କାହ୍ନା, ଇ ମୋର୍ ଜୀବନ ହେଲାନ ବେସୁରା। ଯେ ବାବୁ ଗୋ, ଆରେ ମୁଇଁ ଖାଇଲେ ଖାଇ ଦେମି ମହରା। ଆରେ ନାଇଁ ଆରେ ମୁଇଁ ତମେ ମୋର ପ୍ରିୟ ସଙ୍ଗିନୀ ବୋଲେ, ଆରେ ମନ ଯଦି ଟିକେ ଟାଇମ ପାଇଗଲେ, 16 ଶସ୍ତ୍ର କପି ନିକଛି। ଯେ ବି ନାଇଁ ଜାନି ବୋଲିଛ। ଆରେ ମୁଇଁ ବି ଜାନିଛେ ମତେ।